ሰላመትና ትከበቶ ትረይም ወቅሩብ እንደ ገኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ አትሌኮ አክባር ቀድም እግልኩም ወክማል ሙድሄ ሰልፍ ለዐባይ ርእሱም። ከደማት ተዕሊም እት ሙዴርየት ፈሮ ዐቦት ሰጅል። ውዛረት ሐርስ ለቦዛ ድድ ባልዒን ወአግርበት ትወርቄ። እብ ተርቲብ ዝርአት እተይ ክም ለዐበ ትሸርሐ። ሰነት 2023 ደማር ለአጅሬት ሰነት ክምሰል ዐለት ተሐበረ። ማሊ ናይ ደንጎበ መዓስከር ዴሽ ሔፍዛይ ሰላም ሰለመት። ህጁም ጥያራት አሜሪካ ዲብ ሱርያ ከሳር አዳም ሰበበ። አርእስ ለአክባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ዲብ ሙዲርየት ፎሮ ወራታት ደሪስ ወአድረሶት እግል አደቀቦት ገብእ ለህሌት ፊራሮ ተቅይር ክምሰል አምጸአት መስኡል መዳርስ ለሙዲርየት መምህር እስማዒል ዐሊ ሸርሐ። መትመዳድ መዳርስ ምን ሰነት 2014 እስክ ሰነት 2023 እብ 33 ምን ምእት ክም ዐባ፣ ምንላ ለመአሰሳት ተዕሊም እብ ገበይ ጥውር ለትበነየ ሰለስ መአንብታይት ወሐተ ረውደት ክምሰል ልትረከበ ዲበን፣ ወመሻረከት ደረሰ አትቀበት 10 ሰነት እብ 38 ምን ምእት ክምሰል ዐቤት ሐበረ። ኢመትከምካም ደገጊት ለአግደ መታክል ተዕሊም ክምሰልቱ ለሐበረ መምህር እስማዒል፣ ዲብ ኩለን እዳራት ደዋይሕ ዕምሮም ምን 9 እስክ 14 ሰነት ላቶም አጀኒት ዲብ በርናምጅ ዐረዮት ክም አተው ወክምሰል ልተላሌመ አከደ። ዲብለ ትከምከማ ደገጊት ቅዌት ለየአብዳ ክም ይሀለ ሐቆ ለሐበረ ሄነ፣ መትከምካም ደገጊት እብ ገበይ ዝያድ እግል ልትከደም ዲቡ አትፋቀደ። ዲብ 14 እዳረት ደዋይሕ ሙዴርየት ፎሮ 11 ረውደት፣ 24 ናይ መአንብታይት፣ 10 ናይ ምግባይት ደረጀት ወሐተ ናይ ካልኣይት ደረጀት እብ ዓመት 46 መአሰሰት ተዕሊም ሀለ። ውዛረት ሐርስ ዲብ ሸነኮት ለቦዛ ድድ ባልዒን ወዲብ መንፈዓት ለወዐለ ለትከለሰ አግርበት ድድ ባልዒን እብ ሕስር ውቅል ትከድም ክምሰል ህሌት ተአመረ። እለ ለከስስ ተቅሪር ብነ ወተፋሲሉ ምን መንሱር ዐስማን። ውዛረት ሐርስ ለቦዛ ድድ ባልዒን ወዲብ መንፈዐት ለወዐላ ለትከለሰ አግራብ ድድ ባልዒን እግል ሸነኮት እብ ሕስር ውቁል ከድም ህሌት። ዲብ ሸነኮት ግራብ ሌጠ እንዴ ገብእ፣ ዲብ አዳለዮት መሕጸቢ፣ ዲብ ረሽረሾት ድድ ባልዒን ለሻርካ መካይንመ እብ ፍንቱይ ተርኪዝ እንደ ገብአ ዲበን፣ ደሐን ዓፍየት አዳም፣ ሐይዋናት ወድዋር እግል ልትአከድ ምስዳራት ትሩድ ልትነሰእ ክም ሀላ፣ ዲብ ቅስም ከደማት ቀዋኒን መራቀበት መስኡል ውሕደት መራቀበት ዓም ቀመማት አሰይድ ቀልአብ ሀይለ ሐበረ። ለትከለሰ አግራብ ድድ ባልዒን መደረት ለሰብብ ሰበት ቱ፣ እብ ዋጅብ እግል ልትሸነክ ክም ወጅብ፣ እትሊ መጃል እሊ ህዬ ውዛረት ሐርስ ምስል እድንያይት መነዘመት ነብረ ወሐርስ ወብዕዳም መሽተርከት ጀሃት እብ መትዓዋን፣ ዲብ ዳዕሮ ቃውሎስ በራሚል ለጨፍልቅ ማሽን እንደ ትወተዳ፣ እብ ነሻጥ ከድም ክም ህላ፣ እስክ እለ ህዬ ዝያድ 6000 ዲብ መንፈዐት ለወዐለ በራሚል ድድ ባልዒን እብ ደማነት ለተህይብ ገበይ እንደ ጨፍለቀ ክዙን ክም ህለ ሐበረ። አሰይድ ቀልአብ ህግያሁ እብ አተላላይ፣ እብለ ማሽን ኦሮት ዲብ መንፈዐት ለወዐለ 87 ሰንቲምትር ጡል ለቡ በርሚል ዐቢ፣ ዲብ ሐድ 70 ሰንቲምትር እንደ ጨፍለቀ፣ ዲብ መናፍዕት ናይ ሐያት ሚን አድም ክም ኢልውዕል እንደ ገብአ፣ ክስሐ ድዋር እግል ዳፈዖት ወለጸንሐ ጭብ መክዘን እግል ለአርሄ ክም ቀድረ አፍሀመ። ዲብ ደንጎበ ህዬ፣ ለትከለሰ አግራብ ድድ ባልዒን ዲብ መናፍዕት ሐያት ሚን አድም እግል ልውዓል መደረት ለሰብብ ሰበት ቱ፣ መትነፈዐት ድድ ባልዒን እብ ዓመት ሐረስቶት ህዬ እብ ፍንቱይ፣ ምን እሊ ለመስል አፍዓል መሓፈዘት እግል ልውደው፣ ዲብ መንፈዐት ለወዐለ አግራብ ድድ ባልዒን ወአምዕሉ ለሐልፈ ድድ ባልዒን ዲብ ድዋሮም ለልትረከብ መክተብ ውዛረት ሐርስ እግል ልሰሉሞ ተሐሰበ። ውዛረት ሐርስ ምን ለሐልፋ ሰኖታት ሕርየት እንደ አስተብዴት፣ ዲብ ኩለ ወጠን እት ለህላ መካዝን ክዙን ለጸንሐ ሐድ 364 ቶን አምዕሉ ለሐልፋ ድድ ባልዒን አስማም ታያን ርሒብ እንደ ወዴት፣ ምን ሰነት 2011 እስክ ሰነት 2021 ደረጀቱ እብ ለዐቅበ አግቡይ ክም ሸነከቱ ልትአመር። ተርቲብ ዝርአት ዲብ ረዘቆት እተይ ለቡ መናፍዕት እንደ ፈህመው እግል ልትነፈዕ እቡ፣ እት ዮም 28 ዲሴምበር ዲብ ንቃጥ ሐርስ ሙዴርያት አስመረ ወጋላ ንፍሒ ዲብ ግረ ሐረስቶት እት ለገብአ ተእሂል አትፋቃድ ቀርበ። ዲብለ መናሰበት እብ ተርቲብ ለልትዘራእ፣ ምንለ እብ ገበይ ጥልቅት ለልትዘራእ ዲብ እተይ ናይ 80 ምን ምእት ዐቦት ክምሰል ለመጽእ፣ ዲብ ውዛረት ሐርስ ውቁል በዐል መቅደረት አዝርዕት አሰይድ በክረጽዮን ሀብተ ሐበረ። መክተብ ሐረስቶት ዲብ ግረ ሐረስቶት እብላ ልብል ሀደፍ እብ ደረጀት ወጠን ዲብ ዐማር ብቅል ገብእ ለሀለ ወራታት ሐረስቶት ምን እተይ ወለዐል ሕማማት ወባልዒን እብ ገበይ ቀላል እግል ልፍሀሞ ሰበት ለአቀድሮም እብ ገበይ ንዝመት እግል ልትከደም እቡ ክምሰል ትወደሐ። ወኪል ቅስም ሐርስ ወአርድ አቅሊም ምግብ አሰይድ አስራት ሀይለ እብ ጀህቱ፣ ሐረስቶት አዝርዕቶም ምን ሕማማት ወባልዒን እግል ዳፍዖት እግል ልታብዖ ወምክር ሰብ ምህነት እት መዓል እግል ለአውዕሎ ትላከ። ዲብላ ምን ኩለን ሙዴርያት ለመጸው ሰብ ምህነት ዐማር ሐምለ ወፍሬታት ለሐድረዋ ዲብ አምዕል፣ መናፍዕት ቀፎ ሰሙይ፣ ዲብ ዐቦት እተይ መዓር፣ አግቡይ ሽቅየት ቀፎ ሰሙይ ወእዳረት ንህብ ለከስስ መሓደራት ተህየበ። ከደማት ረውዳት መናፍዕት ብዙሕ ሰበት ቡ፣ መጅተማዕ እብ ዓመት ዋልዴን ሄነ እብ ፍንቱይ ፊራሮ እግል ሊደው ዲቡ ሊካት ቀደመት። ረውዳት አሳስ ተዕሊም ሰበት ቱ፣ ክም መውዓሊ ወመተልሀይ ሌጣ እግል ኢልትነሳእ፣ ለእት ዕምር 4 እስክ 6 ሰነት ለህለው አጀኒት እግሎም ለልትሀየብ ምህሮ እብ ለልትርኤ፣ ለልትሰማዕ፣ ለልትአሰስ ወለልተምተም ወለጼነ አግቡይ እብ ገበይ ስወር ሰበት ልትሀየብ አጊድ ለልትፈሀም ወለልትፈቀድ ክምሰልቱ መምህር ህይወት አፍሀመት። ለዲብ ታመት መቅደረቶም ወተጠውሮም ለረከዛ ምህሮ ናይ ገሮብ ወመሕበራይ ሽዑር ወፈዓልየት ጽበጥ ሰበት ከምክም፣ ለአጀኒት ደማነት ኖስ፣ መራቀበት ነፍስ ክምሰልሁመ ሽዑርከ ናይ ሽርሐት በቃዓት ክምሰል ጠውሮም አወደሐት። ዲብ ደንጎባ ረውደት መዳለዪ እግል ንዙም ተዕሊም ክምሰልቱ እንዴ ሐበረት፣ እቡ ለለሐልፎ አጀኒት ምን ብዕዳም በቃዓት ክምሰል መልኮ እብ ሕፍዝ አሸረት። ዲብ ሙዴርየት ከረን 22 መአሰሳት ረውዳት ሀላ። እት ሙዴርየት ጋላ ነፍሒ ለህሌት መድረሰት ካልኣይት ደረጀት እብራሂም ሱልጣን፣ 10 አዋልድ አንሳት ለልትረከበ ዲቦም፣ 28 አንፋር 35ይት ደውረት ክድመት ወጠን ፈዳብያም ደረሳ ጀዋእዝ ሀበት። ለጀዋእዝ ረክበው ደረሳ፣ ዲብ ወጠንያይ እምትሓን 2022 2023 ምን 3 እስክ 4 ታምም ንቃጥ ለአምጸው ወምኖም ስስ ታመት 4 ንቅጠት ለአምጸው ቶም። እት ዮም 30 ዲሴምበር እት ላገበት ዐደት ሙዲር ለመድረሰት መምህር ሚልዮን ስምኦን፣ ለፈዳብያም ደረጀቶም እንዴ ሐፍዘው እግል ለአተላሉ ሐቆ ለትፋነ፣ እግል ዋልዴኖም ወሙደርሲኖም አሰናይኩም ቤለ። መስኡል ክዳማት ተዕሊም ዲብለ ሙዲርየት መምህር ዳንኤል ሰለሙን ወመስኡል ውሕደት መዳርስ ካልኣይት ደረጀት መዳርስ አቅሊም ምግብ መምህር ዮሃንስ ሰለሙን እብ ጀህቶም፣ መምህር ወመድረሰት አካን ተቅይር ክምሰልቶም ሐቆ ለሐበረ፣ ለጀዋእዝ ነስአው ሰርገሎም እግል ለአተላሉ ትፋነው። ሐቆ እላ መትዓደይት ሙሲቀት ሐጫር ህዬ አኽባር ካርጅ። ሰነት 2023 እግል ድወል ምውዳቅ ጸሓይ እብ መጃላት ዲፕሎማስየት፣ እቅትሳድ፣ አምን ወዐስከርየት ደማር ለአጅሬት ሰነት ክምሰል ዐለት ተቃሪር ሐበረው። ሩስያ እግል አድዓፎት ለገብአ ዘማተ ዐስከርየት ወማል ዲብለ ድወል ለአትለዩ ከሳር እብ ቀላል ክምሰል ኢልትርኤ ለተቃሪር ለአፍህም። ለድወል ለሐርብ ዲብ መናፍዕተን እግል ለአውዕላ አስክ ዩክሬን ነድአሁ ለጸንሐ ሰዳይት አምኣት ቢልዮን ዶላር ፋኢደት ሰበት ኢትረከበት ምኑ፣ እግል ብዝሓት መሽተርከት አሜሪካ ሰእየት እግል ለአብትክ እንቡት ሀላ። እት ቀበት እሊ ለሐልፈ ክልኤ ሰነት ሐድ 130 ቢልዮን ዶላር ለልትዋገም ሰዳይት ዐስከርየት አስክ ዩክሬን ለነድአት አሜሪካመ፣ ናይ ስድየት መቅደረታ ለትጨንቀቀት መስል ክም ህሌት ናይ ቅሩብ መተቅብለት ለሐብሮ። እብ ጀህት ብዕደት፣ ምስንዮት ሰኔት ሩስያ፣ ጅምሁርየት ቻይና፣ ቅብለት ኮርያ ወኢራን፣ ሜዛን ቅወት አሜሪካ እትጃሃ ምን ለቀየራ ተጠውራት ሰነት 2023 ክምሰልቱ፣ እግል ፈረንሳ እት አቅሊም ምውዳቅ ጸሓይ አፍሪቃ ሳድፋ ለሀለ መጋብሀት ትሩድ ወራታት ድወል ምውዳቅ ጸሓይ ምንላ ለአድዓፋ ክምሰልቱመ ልትሐበር። ብዝሓት ድወል ናይ መንጠቀት ሳሕል ምስል ድወል ምውዳቅ ጸሓይ ለጸንሐት እግለን ሸራከት እቅትሳድ እንዴ መስሐያ፣ አስክ ሩስያ ወጅምሁርየት ቻይና አቅመቶተን ዲብ ድወል ምውዳቅ ጸሓይ ሸቀላት ካልቅ ሀላ። ብዝሒ ማል ወዐስከርየት ድወል ምውዳቅ ጸሓይ ለአከትም ክም ሀላ፣ ሰብ መቅደረት ዲብ ሸርሖ ጻንሓም ቶም። ሔፍዛይ ሰላም ዴሽ መነዘመት ምጅልስ ቅራን ዲብ ድዋራት ገዲመት መዲነት ቲምቡክቱ ባኒሁ ለጸንሐ ናይ አክር መዓስከር እት ዮም 29 ዲሴምበር እግል ዴሽ ማሊ ሰለመዩ። እብሊ ህዬ ለእድንያይት ቅወት ሕፍዝ ሰላም ምን ሰነት 2013 ዐስክርት ዲቡ ለጸንሐት 12 መዓስከር እግል ዴሽ ማሊ ክም ሰለመቱ ወሀለዮታ ዲብ ማሊ ዮም 31 ዲሴምበር ክምሰል ለአከትም ተቃሪር ሐበራ። መነዘመት ምጅልስ ቅራን እግል 10 ሰነት ዲብ ማሊ ምና ለአትፈረረቱ ዝያድ 15 አልፍ ዐስከር፣ 180 እብ ህጁማት ወሐርብ ክምሰል ከስረቱ ተቃሪር ለሐብር። ሀደፍ ናይላ ዲብ ማሊ ወድወል ብዕዳት ምውዳቅ ጸሓይ አፍሪቃ ገብእ ለጸንሐ ናይ ካርጅ ፊራሮ ዐስከርየት ዘማተ አርዛቅ ክምሰልቱ ናይ ቅሩብ መተቅብለት ለሐብሮ። አሜሪካ ዮም 30 ዲሰምበር ዲብ ሱርያ እብላ ወዴት ህጁማት ጥያራት ከሳር አዳም ወመምተለካት አጅሬት። እብላ ዲብ መንጠቀት ዴር ዙር ለጀረ ህጁም ምን ለውሕዱ ሐምስ ዐስከር ሱርያ ክምሰል ትቀትለው ለለሐብር ተቃሪር፣ ብዝሓም ጅሩሓም ሰበት ህለው ዕልብ ማይታም እግል ኢዚድ ክምሰል ቀድር ጌመመው። አሜሪካ ዲብላ እብ ብትሮል ርዙቅ ላቱ ቅብለት ምፍጋር ጸሓይ ሱርያ ዝያድ 900 ዐስከር እት ፍርርት ክምሰል ህሌት ልትአመር። እሊ ክእነ ዲብ እንቱ፣ ዲብ እዳረት ኩርድስታን ዒራቅ እተ ለሀለ መዓስከር ዴሽ አሜሪካ ህጁማት ክምሰል ጀረ ወሳእል እዕላም ሐበረያ። ዲብ ዒራቅ ወሱርያ እት ለሀለ መዓሳክር አሜሪካ ለገብእ ህጁማት፣ እብ ፍንቱይ ሐቆ ምተንባት ህጁማት እስራኤል ዲብ ቅጣዕ ቀዛ ዝያድ ክምሰል ወሰቀ ተቃሪር ለአፍህም። አርእስ አክባር እብ ድግማን። ከደማት ተዕሊም እት ሙዴርየት ፈሮ ዐቦት ሰጅል። ውዛረት ሐርስ ለቦዛ ድድ ባልዒን ወአግርበቱ ትወርኬ። እብ ተርቲብ ዝርአት እተይ ክምሰል ለዐበ ትሸርሐ። ሰነት 2023 ደማር ለአጅሬት ሰነት ክምሰል ዐለት ተሐበረ። ማሊ ናይ ደንጎበ መዓስከር ዴሽ ሕፍዛይ ሰላም ሰለመት። ህጁም ጥያራት አሜሪካ ዲብ ሱርያ ከሳር አዳም ሰበበ። ሓይሳም መተቅብለትና አክባር ርብዕ ዓመት እትላ ትማም ሀሌና ወምስላ ታርፍ ለሀላ በራምጃትና ነሐድገኩም። ዕርፍ።